ሓይሳም ወሓይሳት ምተቅብለት ቴሌቪዝዮን ኤረትርያ፣ ቃዝረት ሰላመትና ትከበቶ ዲብ እንብል፣ እግል ዮም ለዳለ አክባር እለ ሳዐት ለአቀርብ እግልኩም ስሌማን መሐመድ ሰዕድ አነ። ከአዜ እብ ዐበይ አርእሱ እግል አንብት። ረኢስ እስያስ አፈወርቂ ዝያረቱ ዲብ ሩስያ እንደ አትመመ ዮም ዐዱ አቅበለ። እት ምዴርየት መንሱረ እግል አንፋር ጄሽ ቅያደት ምግብ ሕራብ ገብአ። መአሰሰት ተእሚናት ኤረትርያ 19ይ ርቱብ እጅትማዕ አሰርገለት። ሐሽም አልሸባብ እበ ወደዩ ህጁም 54 ኦገንዲን አንፋር ሕፍዝ ሰላም ከምሰል ትቀተለው ተሐበረ። ድወል ምውዳቅ ጸሓይ እት መንጠቀት ኤስያ ፓስፊክ ወድያሁ ለህለያ ገለድ ዐስከርየት ቻይና አሰቀቱ። ሕኩመት ቱንስ ምን ትጃር ውላድ ዐድ ለትነስኡ ጀማርክ ክም አተአዘይዱ አትአመረት። ተፋሲል አክባር። ርኢስ ሩስያ ቭላድሚር ፑቲን እበ ወደየ እግሉ ዐዙመት፣ ሩስያ ሱፉር ለዐለ ርኢስ እስያስ አፈወርቂ ናይ ሐምስ አምዕል ዝያረቱ እንደ አትመመ፣ ዮም ጽቤሕ ምድር ሳዐት 6 ዐዱ አቅበለ። ርኢስ እስያስ አፈወርቂ ምስል ርኢስ ቭላድሚር ፑቲን እት ዕላቀት ክልኢተን ለደውለት፣ ከምሰልሁመ ዲብ ምህም ጋራት ወተጠውር ሀድገው። እተ ህድግ ርኢስ ፑቲን እላ እግል ሰልፍ ኢነት እት ሩስያ ትገብእ ለህሌት ዝያረት ርኢስ እስያስ፣ እት ተጠውር ዕላቀት ክልኢተን ለአድወል ዶር ሰኒ ክም ለህሌ እላ ለአቡታ ሰእየት ትሸሬሕ፣ ርኢስ እስያስ ህዬ ሩስያ እት ዐዳለት ገባይል ዶራ እግል ትቀድም ክም ልትሰኤ ምነ እት ለአትፋቅድ፣ እት አደቀቦት ዐዳለት እድንየይት ንዛም ዶራ እግል ትቀድም ፋና። ወዚር ካርጅየት አሰይድ ዑስማን ሳልሕ ወመፈወድ መፈወድየት ዓዳት ወርያደት ሰፊር ዘመዴ ተክሌ ምስል ርኢስ እስያስ አፈወርቂ ሱፉራም ዐለው። እት ሙዴርየት መንሱራ እብ መናሰበት 32ይ ዒድ ሕርየት እግላ እት በርናምጃት ዐማር ፍሩራም ለሀለው አንፋር ቅዋት ድፋዕ ኤረትርያ ቅያደት ምግብ ሕራብ ገብአ። ለእት 10 እዳራት ደዋዬሕ እንዴ ትመቅርሐ፣ እት ዮም 30 ማዮ እት እዳረት ደዋዬሕ ማንታይ ለገብአ በርናምጅ፣ ወቁላም መስኡሊን ናይላ ቅያደት፣ ሰብ ስልጠት አቅሊም ጋሽ በርካ፣ ከምሰልሁማ ወካይል ሸዐብ ለልትረከቦ እቶም ሐድ 2000 አንፋር ሻረከው። መመቅርሓይ ሽቁል ምዴርየት መንሱራ አሰይድ የማኔ ተስፋሚካኤል እተ አስመዐያ ከሊመት፣ አንፋር ቅያደት ምግብ እት አርሀዮት ማይ፣ ክጡጥ መዋሰላት ወብዕድ ለወድዉ ጅህድ ሐመዳ። ምዲር ዓም ክደማት እጅትማዕየት አቅሊም ጋሽ በርካ አሰይድ ፍራንኮ ክባባ እብ ጀህቱ፣ እታ ክምሰል መንሱራ ለመስለ ዐዶታት ሽኑክ እብ ዴሽ ለትገብእ ሰዳይት እት ወጀዶት ክደማት እጅትማዕየት ለገብእ ጅህድ ለልአደቅብ ክምሰልቱ ሸርሐ። ቃእድ ቅያደት ምግብ ብርጋደር ጀነራል ተክሌ ክፍላይ ህዬ፣ ኩለን ውሕዳት ቅዋት ድፋዕ አርሀዮት መሻክል ሸዐብ አግዳ ወራተን ክምሰልቱ እንዴ አሸራ፣ ለገብእ ሀላ ሕራብ ተአምርተ ናይላ እት ፍንጌ ሸዐብ ወዴሽ ለህሌት ውሕደት ክምሰልቱ አፍሀመ። እሊ ክእነ ዲብ ሀላ፣ ሸዐብ መዲነት ዐሰብ እታ ወደያ ሕድ ለአትሸቢህ መናሰበት፣ ሓክም አቅሊም ግብለት በሐር ቀያሕ ሰፊር መሐመድ ስዒድ መንታይ፣ ቃእድ ቅያደት ምፍጋር ጸሓይ ብርጋደር ጀነራል አብርሃም ዐንዶም ለልትረከቦ እቶም መስኡሊን ሓድራም ዐለው። ምዲር ምዴርየት ዐሰብ አሰይድ ተስፋይ ዘርኤ እተ አስመዐያ ከሊመት፣ ምስል ሐበን ሸዐብ ወወጠን ለቶም ቅዋት ድፋዕ እብ ምውዓሎም ፋርሓም ክምሰልቶም እንዴ አሸራ፣ እሊ ለልአትሐብን ወቀይ ውሕደት እት ኩሉ መጃላት እግል ለአተላሌ አትፋቀዳ። መአሰሰት ተእሚን ኤረትርያ 19ይ ርቱብ እጅትማዓ ሰርገለት። ተፋሲል እሊ ከበር ምን መንሱር ዑስማን ታብዑ። መአሰሰት ተእሚን ኤረትርያ 19ይ ርቱብ እጅትማዕ ሰብ ሽርከት እት ዮም 3 ጁን ዲብ ሆቴል አስመረ ፓላስ ሰርገለት። ዲብ ወጠንያይት መአሰሰት ተእሚን ኤረትርያ አሚን ዓም ልጅነት ሙደረእ አሰይድ ገብረብርሃን ምሕረተአብ፣ ለመሕበር እት ሰነት 2022 እብ 8 ምእታይት ዐቦት ክም አርአ፣ እት አቅሊም ጋሽ በርከ ለህለ ሐርስ ሸምሸምያ፣ ዲብ ፊራሮ ነብረ ወእንሱስ ወመጥዓም ሩፍ ጋርደን እብ ለትደቀባ እግል ልትሸቀብ አትፋቀዳ። ናይ ዶሉ መመቅርሐ ሽቅል ወጠንያይት መአሰሰት ተእሚን አሰይድ ጳውሎስ ተክለአብ እት ለቀደመዩ ተቃሪር፣ እት ሰነት 2022 ዲብ ዐድነ፣ ምስለ ናይ ለሐልፈ ሰኖታት እብ አትመጣወሮት ለሔሰት ሓለት ብቆት ክም ትርኤት ሐቆ ለሐበረ፣ ምን ዕሙማይ ዝቤ ከደማት ተእሚን 88.3 ሚልዮን ናቅፈ መካስብ ክም ትረከበ፣ ወዲብ ሐሽም መንገፎ አርወሐትመ እት ሰነት 2018 ኦሮት ምእታይት ለዐለ፣ እት ሰነት 2022 ዲብ 8 ምእታይት ዐቦት ክም አምጸአ ሐበረ። ለመአሰሰት ምን ለትረክቡ መካስብ ዲብ ሰብ ሽርከት እግል አትመቃርሖት እብ አንፋር ልጅነት ይማም ክም ቀርበ እንደ ሐበረ ህዬ፣ ሰነት 2022 ዲብ ተእሪክ ናይለ መአሰሰት እብ መካስብ ልግበእ ወእግል ሰብ ሽርከት ሐዞቶም ላቱ እብ ለልደፋዕ ለትወቀለት ደረጀት ለጸብጠት ሰነት ክም ዐለት ሸርሐ። ዲብ ቅስም ተእሚን ሐያት መአሰሰት ተእሚን ኤሪትርያ ሻበት ሰናይት ሀብተሚካኤል፣ ዓም ወራታት ሽቅል ናይለ ልጅነት እበ ከስስ እት ለቀደመቱ ተቅሪር፣ ለመአሰሰት እብለ ተበዐቱ አስሉብ ራትዕ ወንዛም እት ክል ሰነት ዐቦት ክም አርኤት ወደሐት። መአሰሰት ተእሚን ኤሪትርያ እት ከርስ ዐድ ወካርጅ ዲብ ለትፈናተ ወራታት ፊራሮ ክም ወዴ፣ ዲብ ግብለት ሶዳን ምግባይት ሽርከት እንደ ጸብጠት፣ እዳረት መአሰሰት ተእሚን ክምባ፣ ዲብ ኬንያ ወናይጄርያ ዲብ ካልኣይ ተእሚን ሽርከት ክምባ፣ ዲብ ጋሽ በርከ፣ ዲብ ሐርስ፣ ዲብ ድዋራት አስመራ፣ ዕንዲ ሰግዶ፣ ዐለፍ ንዋይ ናይ አዳለዮት ሽርከት ክምባ፣ ክምሰልሁመ፣ ዲብ ተጃረት ብዕድ ክም ሸቄ ዲብለ እጅትማዕ ለትቀደመ ተቃሪር ወደሐ። መጅተመዐት እት ለትቀደመ ተቃሪር ህድግ ፋይሕ ሐቆ ለወደው፣ እብለ እት ሰነት 2022 ለትረከበ ለትወቀለ መካስብ፣ ሰብ ሽርከት ምን ለሐዞቶም ዲብ ተእሚን አርወሐት እግል ልእተው ለቀድሮ እቡ መጃል እንደ ሀድገው፣ ዲብ መፋሀመት በጽሐው። ነሐምደኪ መንሱረ ዑስማን። ዲብ ምዴርየት ሐጋት 42 አዋልድ አንሳት ለብእቶም 62 ደረሳ መድረሰት ሐርስ ወሀንደሰት ሐጋት ህግያ እብ እሻረት እግል ዝያድ ሰለስ ወሬሕ ደርሰው። ዲብለ እት ዮም 30 ማዮ ለገብአት ዓደት መድሐራት፣ አሚን ዓም ማሕበር ጸማይም አቅሊም ዐንሰባ መምህር ደጀን ዘርእጋብር እትለ አስመዐያ ከሊመት፣ እግል ጸማይም ትትሀየብ ለጸንሐት ድራሰት አካዳምየት ምን አወላይ አስክ ሓምሳይ ለዐለት፣ እትለ መደት እለ አስክ ሳምናይ ፈስል ትትሀየብ ክም ህሌት እንዴ ሐበራ፣ እሊ ዲብ መድረሰት ሐርስ ወሀንደሰት ሐጋት እግል ደረሳ ህግያ እብ እሻረት ልትሀየባ ተእሂል ዲብ ኩልያትመ እግል ልግባእ ስታት ክም ሀላ ሐበራ። ለተእሂል ለአነዘመት መምህር ቤትኤል ስብሀቱ እግል ኤሬና እት ለሀበተ ሐብሬ፣ ለእግል ደረሳ መድረሰት ሐርስ ወሀንደሰት ሐጋት ለአትሀየባ ህግያ እብ እሻረት፣ ምስል ጸማይም እግል ልትፋሀሞ ለአሰዴ ክምቱ ሐቆለ ሐበረት፣ ሙጅተማዕ ዲብ ጸማይም ሌጣ እንዴ ኢልትሐደድ፣ እግል ብዕዳም ለትፈናተ ምስክና ለቦም መዋጥኒን ምህነት ዲብ አድረሶት ልግባእ ወሰዳይት ብዕደት እግል ትግባእ እግሎም ትፋኔት። ዲብ ደንጎበ መመቅርሓይ ሽቁል እዳረት ምዴርየት ሐጋት አሰይድ ተክለሃይማኖት ሙሳኤል፣ ዲብላ ምዴርየት እግል ሰልፍ መረት ለአትሀየባ ህግያ እብ እሻረት ለለአመጽኡ ፍገሪት እብ ዋጅብ ሕፍዝ እግል ልግባእ ዲቡ ሐቆ ለአትፋቀደ፣ ኩሎም ለበርናምጅ እግል ልትዐወት ጅህድ ለወደው መዋጥኒን ወምደርሲን ሐመዳ። ዲብላ መድሐራት መስኡሊን መአሰሳት ሕኩመት ወጀብሀት ምዴርየት ሐጋት፣ አንፋር መሕበር ጸማይም አቅሊም ዐንሰባ፣ ሙደርሲን ሜርሐት ደያናት፣ ወካይል መሓብር ወጠን ወዐዙመት ለገብአት እግሎም ጋሻ ሓድራም ዐለው። ማሕበር ወጠን ሸባባት ወደረሰ ኤረትርያ ምዴርየት እምነ ሐይሊ፣ እብ ለትፈናተ መጃላት ሐድ ሰለስ ወሬሕ ለአድረሰዮም 260 ሸባባት እት ዮም 29 ማዮ አድሐራ። መስኡላ መሕበር እታ ምዴርየት ሻብ ሸዊት ወልዳይ፣ ለተእሂል አወለይት ራድኢት፣ ተኪል ድሽ፣ ቪድዮ ካሜራ፣ እብትዳእየት ኮምፒውተር ወተማሲል ከም ከምከመ ሐበራ። ናይ ወክዱ ምዲረት ለምዴርየት አሰይዳ ትርሐስ ፍቃዱ፣ ሸባባት ናስአሙ ለሀለው ደርስ ክም መአንበቲ እንዴ ነሰአዉ ጅህዶም እግል ለአዚዶ ወመሰል ሰኔት እግል ልግብኦ አትፋቀደት። መስኡል መሕበር ወጠን ሸባባት ወደረሰ ኤረትርያ አቅሊም ግብለት ሻብ ግርማይ ገብሩ እብ ጀህቱ፣ መቅደረት ሸባባት ለልአዘይድ ተእሂል እብ ትሉሉይ እግል ልትሀየብ ከምሰልቱ ወደሐ። ወኪለት ለአደሐረው ለተእሂል መቅደረቶም እግል ልፈትሾ ክምሰል ሰድዮም እንዴ ሐበረት፣ ለነሰአዉ ምህናት እብ ለትወቀለት ደረጀት ክም ከድሞ እቡ አከደት። ምተቅብለትነ አዜ ሐቆል ሐጫር መተዓደይት ሙሲቀት ዲብ አክባር ካርጅ እግል ንተዓዴ። መርሐባ ብኩም እብ ድግማን። ዲብ ሶማል ለልትሐረክ ሐሽም እርሃብ አልሸባብ እተ ሐልፈት ሳምን እበ ወደዩ ህጁም ምና ትቀተለው አረይ ለ54 ኦገንዲን አንፋር ሕፍዝ ሰላም ክምሰልቶም ሕኩመት ኡጋንዳ አትአመረት። ለእት ግብለት ምፍጋር ጸሓይ ሶማል እተ ሀላ መዐሳክር ሕፍዝ ሰላም ለገብአ ህጁም፣ እት ረአስ ዴሽ ኦጋንዳ ከሳር አዳም ክም አጅራ፣ ረኢስ ኦጋንዳ ዩሪ ሙሰቪኒ ማሌ 3 ጁን አትአመረ። አልሸባብ እበ ወደዩ ህጁም፣ 137 አንፋር ክም ሞተው ልትሸራሕ። ለእርሃብይን እት ረአስ ቅዋት ሕፍዝ ሰላም ለአወድው ህጁማት ናይ ሰልፍ ክም ኢኮን ተቃሪር ለሐብሮ። አልሸባብ ምን ሰነት 2006 አግደ ኢመስኩበት አምን ጋብእ ክም ሀላ ለተቃሪር እብ ተውሳክ ለሐብሮ። ድወል ምውዳቅ ጸሓይ እት መንጠቀት ኤስያ ፓስፊክ ወድያሁ ለሀለያ ኔቶ ለአሸቢህ ገለድ ዐስከርየት፣ እግለ መንጠቀት እት ፈንጨጋር ለለአቴ ክምሰልቱ ቻይና ዮም 4 ጁን አትአመረት። ለሐረከት ዐስከርየት ምን እሙር መትአታታይ ለትትፈንተ ክም ኢኮን ለአሸርሐት ውዛረት ድፋዕ ቻይና፣ ድወላ መንጠቀት እብ ሽደት እግል ልታብዓሁ ወልስቀቃሁ ትላኬት። አሜሪካ ምስል ግብለት ኮርያ፣ ጃፓን፣ ፊሊፕንስ፣ አውስትራልያ፣ ህንድ ወብዕዳት ድወል ወድዩ ለሀሌት እትፋቅያት ዐስከርየት ወአምን እስባት ዋድሕ ናይላ መትአታታይ ክምሰልቱ ናይ ቅሩብ ምተቅብለት ለሐብሮ። አውስትራልያ እተ ሐልፈት ሰነት ምስል አሜሪካ፣ ብሪጣንያ ለአወዴቱ እትፋቅያት አምን ቻይና ክም ኢተአይዱ አፍሀመው። ሕኩመት ቱንስ ምን ሰልፈት እድንያይት ባንከት እግል ትድሐን፣ ምን ትጃር ውላድ ዐድ ልትበተክ ለዐላ ጀማርክ እግል ተአዚዱ ክምሰልታ አትአመረት። ለሕኩመት እሊ ለአሸርሐት፣ ለባንከት እግል ክልኤ መረት ሰልፈት እግል ተሀብ ጋብአት ምን ገብእ፣ እቅትሳድ ቱንስ ምን ሐዲስ እንዴ ትመቅርሐ እግል ልትሀየብ ክምሰልቱ፣ ከምሰልሁመ እግል መአሰሳት ለልትሀይባ ሰልፈት ስታት እተ ባንከት እግል ልትርኤ ሐቆ ለትቀደመ ቀራር ቱ። እበ ስታት ለተአሰፋ ርኢስ ቱንስ ቀይስ ሰዒድ፣ መሻክል እቅትሳድ ደውለቱ እብ መቅደረት መዋጥኒን ለደውለት ሐል እግል ልርከብ ክም ደረከዩ አትአመረ። ምናታ ርኢስ ቀይስ ሰዒድ አስክ እላ እት ሰብ ማል ውላድ ቱንስ ለአትቀረረ ጀማርክ ኢወድሐ። ቱንስ ምና እብ ብዝሐ ሰልፈት እድንያይት ባንከት ለጠልባ ድወል ክምሰልታ ልትአመር። ምተቅብለትና አክባር ቀደም ነአተምም፣ አርእስ አክባር እግል እድገም እግልኩም። ርኢስ እስያስ አፈወርቂ ዝያረቱ ዲብ ሩስያ እንዴ አትመማ፣ ዮም ዐዱ አቅበላ። እት ምዴርየት መንሱራ እግል አንፋር ዴሽ ቅያደት ምግብ ሕራብ ገብአ። መአሰሰት ተአሚናት ኤሪትርያ 19 ርቱብ እጅትማዕ ሰርገለት። ሐሽም አልሸባብ እበ ወደዩ ህጁም 54 ኦገንድይን አንፋር ሕፍዝ ሰላም ክምሰል ትቀተለው ተሐበረ። ድወል ምውዳቅ ጸሓይ እት መንጠቀት ኤስያ ፓስፊክ ወድያሁ ለህለያ ገለድ ዐስከርየት ቻይና አሰቀቱ። ሕኩመት ቱንስ ምን ትጃር ውላድ ዐድ ለትነስኡ ጀማርክ ክም ተአዘይዱ አትአመረት። ሓይሳም ወሓይሳት ምተቅብለትና አክባር ዲብለ ተማም ስለተሌ በራምጃትና መታብዓት በኪተት ዲብ ንተምኔ ንሳረሕ።